मामा आज्ञा कौन करछ खरारे वीडियो कर आइला देह कोन जाउछ हौ आ गोटे क्वेश्चन आंसर दियो हला सुनो दे दियो क्वेश्चन है कौ जिनस 5 पर 0 आसे 5 पर 0 आसे हाँ। 50 रे नाଇଁ ନାଇଁ ନାଇଁ ଗୋଟେ କୋଉ ଜିନିଷରେ ପର୍ଟିକୁଲାର କୋଉ ଜାଗାରେ 5 ପରେ 0 ଆସେ 5 ପରେ 0 ଆସେ 50 50 बिस्कुट ନା ନା ସେ ଜିନିଷ ନୁହଁ 0 5 ପରେ ଖାଲି 0 1 2 3 4 5 0 0 लुडु बाली ନା ଲୁଡୁ ପାଲିରେ ଯା ସେ 0 2 3 4 5 घंटा ଘଣ୍ଟାରେ କୋଉଠି 5 ପରେ ତ 6 5 7 8 9 ହଉ ଛାଡ଼ ତମେ କହିପାରିବନି ସମସ୍ତଙ୍କ ବାଗିଆ ସେଇଠି ହିଁ ଆନ୍ସର ଦେବେ କମେଣ୍ଟ ଟିକେ ଆନ୍ସର ଦେଇକି ଆକୁ କହିଦିଅନ୍ତୁ କୋଉଠି ଆସେ अबे साले ପଢିଦେବ କମେଣ୍ଟରେ एमती कहउछन निजे जानछ ମୁଁ ସବୁ ଜାଣିଛି